ܐܕܝܐ ܝܘܚ ܥܡ ܢܝܟܘܠܣ ܐܢܓܝܠܘ، ܡܠܦܢܐ، ܫܠܡܐ ܠܘܟ. ܢܝܟܘܠܣ، ܒܩܕܡܝܘܬܐ ܐܝܒܘܟ ܒܟܪܝܘܬܐ ܐܡܪܬ ܠܢ ܡܢ ܐܝܡܢ ܝܘܬ ܐܬܝܐ ܠܬܘܪܟܝܐ ܘܠܡܐ ܐܬܐ ܠܘܟ ܠܐܟܐ ܘܡܐ ܝܘܬ ܒܥܒܕܐ ܝܠܗ ܓܘ ܐܣܛܢܒܘܠ. ܡܗܝܡܢ ܐܝܬ ܠܝ تقريبا ܚܕܐ ܫܢܬܐ ܘܦܠܓܐ ܠܐܟܐ. ܚܙܐ ܠܝ ܫܘܠܐ ܠܐܟܐ ܓܘ ܚܕ ܒܝܬ ܨܘܒܐ، ܟܐ ܡܩܪܢ ܠܫܢܐ ܕEnglish، ܓܘ ܒܝܬ ܨܘܒܐ ܕكادر هاس ܠܐܟܐ ܓܘ ܐܣܛܢܒܘܠ. ܘܗܕܟ ܝܠܗ ܫܘܠܝ، ܘܒܝܠܦܐ ܝܘܢ ܠܫܢܐ ܬܘܪܟܝܐ ܗܡ، ܘܒܚܝܐ ܚܝ̈ܐ ܕܝܝ ܐܚܪܢܐ. ܢܝܟܘܠܣ، ܡܒܬܪ ܐܬܐ ܠܘܟ ܠܐܟܐ، ܡܫܘܪܐ ܠܘܟ ܠܕܪܫܐ ܬܫܥܝܬܐ ܕܒܢܝ̈ ܥܡܢ ܕܝܠܗ ܒܚܝܐ ܐܟܐ، ܕܝܗܘܐ ܒܚܝܐ ܐܟܐ ܓܘ ܬܘܪܟܝܐ. ܐܝܒܘܟ ܡܝܕܥܬ ܠܢ ܒܟܪܝܘܬܐ ܠܬܫܥܝܬܐ ܕܐܕܝ ܒܝܢܐ ܕܝܘܟ ܓܘܗ ܐܟܐ ܓܘ ܗܡܠܒܫܐ، ܐܝܡܢ ܦܝܫܬܐ ܫܩܝܠܬܐ ܡܢ ܓܡܥܬܐ ܕܝܢ، ܘܡܢܝ ܝܗܘܐ ܓܘܗ ܒܩܕܡܬܐ. ܗܠܒܬ ܐܝܟ ܕܝܘܢ ܫܡܝܥܐ ܘܐܝܟ ܕܝܘܢ ܩܪܝܐ ܟܡܐ ܕܘܟܢ̈ܐ ܘܡܢ ܟܡܐ ܐܢܫ̈ܐ، ܐܟܐ ܝܗܘܐ ܡܕܪܫܬܐ ܕܦܢܐܝܐ ܐܘܕܝܓܝܬܪܝܐ. ܝܥܢܝ ܡܪܬܝ ܡܪܝܡ ܕܡܚܙܐ ܐܘܪܚܐ، ܕܡܚܘܐ ܐܘܪܚܐ. ܘܐܝܬ ܗܘܐ ܚܕ ܐܝܩܘܢܐ ܠܐܟܐ ܫܝ ܓܘ ܕܥܕܬܐ ܕܬܠܝܬܝܘܬܐ ܩܕܝܫܬܐ، ܐܝܐ ܬܪܝܕܐ، ܕܡܪܬܝ ܡܪܝܡ ܡܚܙܘܝܐ ܬܐ ܒܪܘܢܐ ܝܫܘܥ، ܝܥܢܝ ܗܘ ܝܠܗ ܐܘܪܚܐ ܕܦܘܪܩܢܐ. ܠܐܟܐ ܝܗܘܐ ܕܥܕܬܐ ܕܪܘܡ ܟܬܘܠܝܟ، ܝܥܢܝ ܝܘܢܝ̈ܐ ܩܬܘܠܝܩܝ̈ܐ، ܘܐܝܬ ܗܘܐ ܠܗ ܚܕ جماعة ܙܥܘܪܬܐ ܠܐܟܐ ܓܘ ܕܐܣܛܢܒܘܠ، ܒܣ ܐܝ ܥܕܬܐ ܐܝܬ ܗܘܐ ܠܗ، ܐܝܬ ܗܘܐ ܠܗ ܥܕܬܐ ܘܐܝܬ ܗܘܐ ܠܗ ܡܕܪܫܬܐ. ܘܐܝ ܒܝܢܐ ܟܠܗ ܝܗܘܐ ܡܕܪܫܬܐ ܘܣܡܝܢܪ ܕܝܗ ܡܢ ܕܥܕܬܐ ܘܡܢ ܕܚܕ، ܠܐ ܡܛܪܢܚܢܐ ܒܣ ܡܟ ܡܛܪܢܚܢܐ، ܡܟ ܕܐܟܝ ܕܐܡܪܝ، office ܕܚܘܪܝ ܕܝܗܝ ܓܘ ܕܐܣܛܢܒܘܠ. ܗܠܒܬ ܐܢܝ جماعة ܕܝܗܝ ܢܩܨܠܗ، ܘܟܠܕܝ̈ܐ ܐܟܐ ܦܝܫܠܗ ܒܙܝܕܐ ܓܘ ܕܫܒܥܝ̈ܬܐ. ܐܢܫ̈ܐ ܕܐܬܐ ܠܗ ܡܢ ܕܝܪܒܟܪ، ܡܢ ܡܪܕܝܢ، ܚܕܟܡܐ ܡܢܝܗܝ ܡܢ ܡܬܘܬ̈ܐ ܕܗܘ ܒܬܪ ܕܫܢܪܚ، ܘܦܝܫܠܗ ܒܓܝܠܐ ܕܘܟܬܐ ܕܥܒܕܝ ܓܘܗ ܨܠܘܬܐ. ܫܢܬܐ ܕ1972 ܡܪܝ ܓܒܪܝܠ ܒܛܐ ܩܡ ܙܒܢ ܠܗ ܐܝܐ ܕܘܟܬܐ، ܚܫܒܢ، ܡܢ ܥܕܬܐ ܕܩܬܘܠܝܩܝ̈ܐ ܝܘܢܝ̈ܐ، ܘܩܡ ܥܒܕ ܠܗ ܬܐ ܨܠܘܬܐ ܕܝܢ. ܗܠܒܬ ܥܕܬܐ ܕܡܠܬܚ ܠܐ ܡܦܠܚܝ ܗܘܘ ܠܗ، ܐܝܬ ܗܘܐ ܚܕ صالون ܡܠܢ ܕܥܕܬܐ، ܐܝ ܥܒܝܕܐ ܗܘܐ ܥܕܬܐ ܬܐ ܟܠܕܝ̈ܐ ܡܨܠܝ ܗܘܘ ܓܘܗ. ܐܚܪܢܐ ܩܪܝ ܗܘܘ ܠܗ مركز ܕܟܠܕܝ̈ܐ ܕܓܘ ܓܠܬܣܪܝ. ܐܝ منطقة، منطقة ܕܓܠܬܣܪܝ ܝܠܗ. ܘܐܚܪܢܐ ܦܝܫܠܗ ܗܕܟ ܗܠ ܫܢܬܐ ܕ2012 ܡܫܪܢ ܩܫܐ ܕܪ̈ܗܘܡܝܐ ܝܢ ܝܘܢܝ̈ܐ ܩܬܘܠܝܩܝ̈ܐ ܢܚܠܗ ܘܦܝܫܠܗ جماعة ܕܠܐ ܩܫܐ. ܘܐܢܝ ܗܢܬܝ ܦܝܫܠܗ ܡܢܝܗܝ ܚܕ 15 ܓܢܬ̈ܐ، ܦܝܫܠܗ ܙܠܐ ܠܥܕܬܐ ܕܠܬܝܢ، ܘܡܢ ܒܝܓܗ ܡܫܘܪܐ ܠܗ ܟܠܕܝ̈ܐ ܥܒܕܐ ܪܙܐ ܓܘ ܕܥܕܬܐ ܕܓܢܗ، ܘܥܕܬܐ ܕܝܗܘܐ ܡܨܠܘܝܐ ܓܘܗ ܩܡ ܥܒܕܝ ܠܗ صالون ܐܝܟ ܕܝܘܢܚܢܐ، ܬܐ ܒܬܪ ܪܙܐ ܕܐܬܘܝ ܫܬܝ ܩܗܘܐ ܘܟܐܝ ܡܚܕܕܐ. ܝܥܢܝ ܐܝ ܬܫܥܝܬܐ ܗܢܬܝ ܟܐ ܝܕܥܢ ܪܫ ܕܐܝ ܕܘܟܬܐ. ܢܝܟܘܠܣ، ܐܝܟ ܕܝܕܥܬ، ܡܢ ܕܐܝܡܐ ܙܒܢܐ ܡܫܘܪܐ ܠܗ ܥܕܬܐ ܟܠܕܝܬܐ ܕܗܘܐ ܗܘܐ ܠܗ ܩܝܘܡܐ ܦܛܪܝܪܟܝܐ ܐܢ ܡܛܪܢܐ ܐܟܐ ܓܘ ܐܣܛܢܒܘܠ؟ ܐܝܒܝ ܕܐܡܪܢܘܟ، ܡܢ ܩܕܡܝܬܐ ܕܡܫܘܪܐ ܠܗ ܒܐܬܝܐ ܠܐܟܐ ܟܠܕܝ̈ܐ ܝܗܘܐ ܓܘ ܫܢܬܐ ܕ1850 ܝܢ 1840، ܘܡܫܘܪܐ ܠܗ ܒܐܬܝܐ ܡܢ ܕܝܪܒܟܪ، ܡܢ ܣܥܪܬ، ܡܢ ܗܕܟ ܕܘܟܢ̈ܐ. ܠܐܟܐ ܐܝܬ ܗܘܐ ܩܐ ܛܘܦܣܐ ܡܪܝ ܢܝܩܠܝܘܣ ܙܝܥܐ ܕܝܗܘܐ ܦܛܪܝܪܟܐ ܕܬܪܝ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ، ܡܢ ܒܬܪ ܕܚܘܝܕܐ ܕܦܝܫܠܗ ܫܢܬܐ ܕ1830، ܐܬܐ ܠܗ ܠܐܟܐ ܘܟܐ ܒܥܐ ܗܘܐ ܐܢ ܟܠܕܝ̈ܐ ܕܠܐܟܐ ܕܗܘܐ ܠܗ ܚܕ ܪܘܫܡܝܘܬܐ. ܒܣ ܠܝܬ ܗܘܐ ܠܗ ܗܘ ܡܢܝܢܐ، ܐܡܝܪܗ ܥܕܬܐ ܕܐܪ̈ܡܢܝܐ ܩܬܘܠܝܩܝ̈ܐ ܕܪܝ ܒܠܐ ܐܠܝܗܝ. ܗܠ ܫܢܬܐ ܕ1800 ܘܚܫܒܢ 85 ܥܒܕ ܠܗ ܚܕ ܐܦܛܪܦܘܬܐ ܦܛܪܝܪܟܝܬܐ، ܚܕ ܘܟܝܠܘܬܐ ܦܛܪܝܪܟܝܬܐ ܠܐܟܐ ܓܘ ܕܐܣܛܢܒܘܠ، ܘܦܝܫܠܗ ܒܥܒܕܐ، ܡܫܕܘܪܐ ܩܫ̈ܐ ܘܒܥܒܕܐ ܪܙܐ ܩܐ جماعة ܕܟܠܕܝ̈ܐ ܕܝܗܘܐ ܠܐܟܐ. ܗܠܒܬ ܣܗܡܐ ܪܒܐ ܕܗܕܡ̈ܐ ܕܥܕܬܐ ܟܠܕܝܬܐ ܚܝܝ ܗܘܘ ܓܘ ܕܦܝܪܐ، ܦܝܪܐ ܩܕ ܝܠܗ ܒܝܘܓܠܘ. ܘܣܗܡܐ ܪܒܐ ܒܢܝ̈ ܒܪܢܐ ܚܝܝ ܗܘܘ. ܗܠܒܬ ܦܝܫܠܗ ܗܠ ܫܢܬܐ ܕ1910 ܡܫܪܢ، ܐܬܐ ܠܗ ܦܛܪܝܪܟܐ ܡܪܝ ܝܘܣܦ ܥܡܢܘܐܝܠ ܬܪܝܢܐ ܬܐܘܡܐ ܡܢ عراق، ܡܢ موصل، ܐܬܐ ܠܗ ܠܐܟܐ ܬܦܝܩ ܠܗ ܒسلطان. ܐܝܟ ܐܡܪܬܐ ܕܩܫܐ ܡܝܟܐܝܠ ܕܘܡܢ، ܩܕ ܝܠܗ ܓܘ ܕܦܪܢܣܐ، ܝܐܡܪ ܬܦܝܩ ܠܗ ܓܘ ܕسلطان، سلطان ܩܡ ܝܗܒܠ ܠܗ ܬܪܝ ܓܘܒܝ̈ܐ، ܬܪܝ خيارات. ܝܐܡܪ ܛܠܗ، ܝܢ ܐܚܢܝ ܒܝܗܒܚ ܠܘܟܘܢ ܚܕ ܕܘܟܬܐ ܓܘ ܕحكومة ܕܝܢ، ܓܘ ܕبرلمان، ܬܐ ܚܕ ܡܢ ܥܕܬܘܟ، ܝܢ ܐܝܬ ܗܘܐ ܕܐܪܐ ܣܦܝܩܬܐ ܓܒܐ ܕܥܕܬܐ ܕسان أنطوان، ܓܘ استقلال جادسي، ܒܗܘ ܙܒܢܐ ܐܡܪܝ ܗܘܘ ܠܗ ܓܕܐ ܪܒܬܐ ܕܦܐܪܐ، ܒܝܗܒܚ ܠܘܟܘܢ ܐܝ ܕܘܟܬܐ ܘܒܢܘܬܘܢ ܠܗ ܥܕܬܐ ܬܐ ܓܢܘܟܘܢ. ܗܠܒܬ ܦܛܪܝܪܟ ܝܐܡܪ ܠܐ، ܐܚܢܝ ܟܐ ܒܘܚ ܫܘܦܐ ܓܘ ܕحكومة، ܘܐܝ ܐܪܥܐ ܦܝܬ ܠܗ ܐܚܪܢܐ ܙܠܗ ܬܐ ܥܕܬܐ ܕܠܬܝܢܝ̈ܐ، ܗܝ ܥܕܢܬܐ ܕܒܗܝ ܫܢܬܐ ܩܡ ܡܪܘܚܝ ܠܗ ܥܕܬܐ ܕسان أنطوان. ܦܝܫܠܗ عبد الكريم باشا، ܚܕ ܡܢ ܐܢܫ̈ܐ ܕدياربكر. عبد الكريم باشا، طبيب زاده، ܡܢ عائلة طبيب زاده، ܒܬܪ ܕܐܝܟ ܡܚܘܠܦ ܠܗ ܫܡܐ ܕܝܗ ܠܐܬܟܡ. ܦܝܫܠܗ ܗܘ ܗܘ ܟܠܕܝܐ ܩܕܡܝܐ ܓܘ ܕمجلس ܕܥܘܬܡܢܝ̈ܐ. ܗܠܒܬ ܐܝ ܥܕܬܐ ܩܕܡܝܬܐ ܕܐܝܬ ܗܘܐ ܠܗ ܟܠܕܝ̈ܐ ܠܐܟܐ، ܝܗܘܐ ܚܕ ܒܝܬܐ ܕܦܝܫܠܗ ܙܒܝܢܐ ܓܘ ܩܪܝܒܐ ܡܢ Sıraselviler Caddesi. ܗܝܕܐ ܝܠܗ Astan Hotel. ܒܣ ܗܘ ܒܢܐ ܐܝܬ ܗܘܐ ܓܘܗ ܕܐ ܕܘܟܬܐ ܨܠܘܬܐ ܘܐܝܬ ܗܘܐ ܒܝܬܐ ܕوكيل ܕܦܛܪܝܪܟ، ܘܬܡܐ ملك ܕܥܕܬܐ ܗܘܐ، ܦܝܫܠܗ ܫܩܝܠܬܐ ܒܝܕ وقف ܕحكومة ܕܬܘܪܟܝܐ ܫܢܬܐ ܕ1975، ܘܡܢ ܫܢܬܐ ܕ80 ܥܕܬܐ ܐܬܘܪܝܬܐ ܟܠܕܝܬܐ ܠܐܟܐ ܓܘ ܐܣܛܢܒܘܠ ܝܠܗ ܓܘ ܕܕܘܪܫܐ ܡܢ وقف ܬܐ ܕܡܕܥܪܝ ܠܗ ܐܝ ܒܢܐ ܬܐ ܥܕܬܐ، ܚܫܒܢ ܡܘܕܥܪܐ ܠܗ ܫܝ. ܗܝܕܐ ܩܕܡܬܐ ܡܨܠܝ ܗܘܘ ܓܘ سان أنطوان، ܓܘ ܥܕܬܐ ܕܝܗܘܐ ܡܠܬܚ، ܓܘ ܬܪܠܒܫܐ، ܓܘ ܬܪܠܒܫܐ ܐܝܬ ܗܘܐ ܕܐܝ ܥܕܬܐ ܙܥܘܪܬܐ. ܐܝ ܗܘܐ ܓܘ ܒܬܪ ܕܐܝܟ، ܒܬܪ ܐܬܐ ܠܗ ܡܪܝ ܓܒܪܐܝܠ ܒܛܐ، ܗܠܒܬ ܐܝܬ ܚܕ ܐܢܫܐ ܠܐܟܐ، ܫܡܗ ܫܝ أنطوان ܝܠܗ، ܝܠܗ ܡܢ ܟܠܕܝ̈ܐ ܥܬܝܩ̈ܐ ܕܐܣܛܢܒܘܠ. عائلة ܕܝܗ ܐܬܝܐ ܝܠܗ ܠܐܟܐ ܫܢܬܐ ܕ1918. ܗܘ ܝܐܡܪ، ܟܘܕ ܕܝܗܘܐ ܗܘܐ ܙܥܘܪܐ ܠܝܬ ܗܘܐ ܥܕܬܐ. ܒܠܟܐ ܐܝ ܒܢܐ ܕܝܗܘܐ ܓܘ Sıraselviler ܐܝܬ ܗܘܐ، ܒܣ ܠܐ ܡܩܕܫܝ ܗܘܘ ܓܘܗ. ܠܝܬ ܗܘܐ ܩܫܐ. ܘجماعة ܠܐ ܝܗܘܐ ܐܬܝܬܐ ܠܚܕܕܐ. ܝܐܡܪ ܐܬܐ ܠܗ ܡܪܝ ܓܒܪܐܝܠ ܒܛܐ ܓܘ ܕܚܫܒܢ ܫܢܬܐ ܕ65، ܘܡܟܘܦܫܝ ܠܗ ܟܠܗ ܐܢܝ ܗܕܡ̈ܐ ܕܥܕܬܐ ܕܐܬܘܪ̈ܝܐ ܟܠܕܝ̈ܐ ܩܬܘܠܝܩܝ̈ܐ ܠܐܟܐ ܓܘ ܕܐܣܛܢܒܘܠ، ܟܘܦܫܝ ܠܗ ܒܚܕܕܐ ܘܥܒܕ ܠܗ ܡܪܥܝܬܐ ܘܡܫܘܪܐ ܠܗ ܐܚܪܢܐ ܒܥܒܕܐ ܪܙܐ ܠܐܠܝܗܝ ܘܡܠܘܦܝܗܝ ܛܟܣܐ ܕܝܗܝ. ܡܒܬܪ ܕܐܝܟ ܦܝܫ ܗܘܐ ܠܗ ܐܢܫ̈ܐ ܟܒܝܪ̈ܐ ܒܐܬܝܐ ܡܢ ܡܬܘܬ̈ܐ ܕܓܘ ܫܢܪܚ ܘܗܟܪܝ ܘܒܝܬ ܫܒܒ ܘܐܢ ܕܘܟܢ̈ܐ ܓܘ ܓܘܓܝܐ. ܐܬܐ ܠܗ ܠܐܟܐ، ܐܚܪܢܐ ܗܡ ܐܢܝ ܐܝܬ ܗܘܐ ܠܗ ܩܫ̈ܐ، ܐܝܬ ܗܘܐ ܠܗ ܓܡܥܬܝܬ̈ܐ، ܘܟܘܕܝ ܗܘܐ ܪܙܐ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕܟܡܐ ܡܢܝܗܝ ܥܒܕܝ ܗܘܘ ܪܙܐ ܓܘ سرداب، ܓܘ basement ܕܥܕܬܐ ܕسان أنطوان. ܚܕܟܡܐ ܡܢܝܗܝ ܠܐܟܐ، ܚܕܟܡܐ ܡܢܝܗܝ ܓܘ ܥܕܬܐ ܕسان لوي، ܓܘ ܩܘܢܨܘܠܚܢܐ ܕܦܪܢܣܝ̈ܐ، ܚܕܟܡܐ ܡܢܝܗܝ ܓܘ ܥܕܬܐ ܕسان بانتليمون، ܕܥܕܬܐ ܕܡܠܟܝ̈ܐ، ܕܗܝܕܐ ܛܦܘ ܕܝܗ ܦܝܫܬܐ ܝܠܗ ܐܝ ܫܝ ܕܥܕܬܐ ܕܟܠܕܝ̈ܐ. ܘܝܥܢܝ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܡܢ ܒܬܪ ܙܠܗ ܓܡܥܬܐ، ܐܝܟ ܕܐܡܪܬ، ܕܫܢܪܚ ܘܕܘܟܢ̈ܐ ܐܚܪ̈ܢܐ، ܗܕܝܐ ܩܡ ܚܕܟܡܐ ܫܢ̈ܐ ܡܫܘܪܐ ܠܗ ܐܬܝܐ ܓܘ ܣܝܕܝܢ ܡܢ ܐܬܪܐ ܕܥܝܪܩ ܒܦܪܝܫܘܬܐ. ܒܩܕܡܬܐ ܚܙܐ ܠܢ ܚܕܟܡܐ ܡܢܗ، ܡܗܝ ܝܠܗ ܐܝܟܢܝܘܬܐ ܕܝܗ ܚܕ ܢܝܟܘܠܣ، ܐܢܐ ܓܘ ܣܝܕ ܕܝܠܗ ܐܬܝܐ ܡܢ ܥܝܪܩ؟ ܬܪܘܨܘܬܐ ܐܝܟܢܝܘܬܐ ܕܓܘ ܣܝܕ ܕܝܠܗ ܐܬܝܐ ܡܢ ܥܝܪܩ، ܓܠܟ ܫܩܝܠܐ، ܝܠܗ ܓܘ ܐܗܘܠܬܐ ܚܪܒܐ ܐܝܒܢ ܕܐܡܪܘܟ، ܣܢܝܩܐ ܝܠܗ، ܣܢܝܩܐ ܝܠܗ ܡܗܝܪܬܐ ܕܝܢ، ܥܘܕܪܢܐ ܕܝܢ، ܐܚܢܝ ܕܝܘܚ ܒܚܝܐ ܒܪܝܐ، ܕܝܠܗ ܓܘ ܐܘܣܬܪܠܝܐ ܘܓܘ ܐܘܪܘܦܐ ܘܓܘ ܐܡܪܝܟܐ. ܗܠܒܬ ܝܠܗ ܠܐܟܐ ܚܕܟܡܐ ܡܢܝܗܝ 5 ܫܢ̈ܐ، 6 ܫܢ̈ܐ ܘܙܘܕܐ، ܘܝܠܗ ܒܣܦܪܐ ܒܝܙܐ ܬܐ ܚܛܪ ܕܦܠܛܝ، ܕܦܝܩܝ ܕܐܙܠܝ ܠܐܬܪ̈ܘܬܐ ܐܚܪ̈ܢܐ. ܘܠܐ ܝܠܗ ܒܐܬܝܐ، ܚܒܪܐ ܠܐ ܝܠܗ ܒܐܬܝܐ، ܝܢ ܝܠܗ ܒܥܒܕܐ refusé، ܝܢ ܠܐ ܝܠܗ ܒܗܘܐ ܚܒܪܐ ܫܝ. ܒܝܕܥܝܐ ܝܬܘܢ ܒܐܬܝܐ ܝܠܗ ܠܐܟܐ، ܒܢܘܢ̈ܐ ܦܝܫܐ ܝܠܗ ܕܠܐ ܩܪܝܘܢܐ، ܕܠܐ ܡܕܪܣܐ، ܚܕܟܡܐ ܡܢܝܗܝ ܫܝ ܐܝܬ ܗܘܐ ܙܘܙ̈ܐ ܡܢܝܗܝ، ܐܝܬ ܡܘܬܝܐ ܗܘܐ ܦܪܐ ܡܢܝܗܝ، ܐܢ ܦܪܐ ܕܝܗܝ ܫܝ ܚܠܝܨܐ ܝܠܗ، ܒܚܝܐ ܝܠܗ ܠܕܐܢ ܙܘܙ̈ܐ ܕܡܫܕܪܝ ܠܗ، ܡܦܫܛܝ ܠܗ ܢܫܘܬܐ ܕܝܗܝ ܒܪܝܐ. ܝܥܢܝ ܬܪܘܨܘܬܐ، ܝܥܢܝ ܚܕ ܡܩܕ ܕܡܚܟܐ ܪܫܐ ܕܐܗܘܠܬܐ ܕܓܘܣܢ ܕܝܢ ܐܬܘܪ̈ܝܐ ܟܠܕܝ̈ܐ ܠܐܟܐ ܓܘ ܬܘܪܟܝܐ ܠܐ ܝܠܗ ܒܣܐ. ܝܥܢܝ ܚܕ ܐܗܘܠ ܪܒܐ ܚܪܒܐ ܝܠܗ. ܐܝܬܠܢ ܒܐܠܦܝ̈ܐ ܘܒܥܣܪ̈ܝܐ ܕܐܠܦܝ̈ܐ ܓܘܣܢ̈ܐ ܓܘ تقريباً 50 ܝܢ 60 ܡܕܝܢܬ̈ܐ ܓܘ ܟܠܗ ܬܘܪܟܝܐ. ܐܝܟ ܕܐܡܪܬ ܕܩܫܐ ܦܪܢܣ ܘܕܩܫܐ ܪܡܙܝ. ܝܥܢܝ لازم ܗܝܪܚ ܠܗ ܐܢܝ ܐܢܫ̈ܐ. ܢܝܟܘܠܣ، ܒܩܕܡܬܐ ܓܘ ܬܦܩܝܬ̈ܐ ܕܥܒܕ ܠܢ ܥܡܗ، ܚܙܐ ܠܢ ܕܟܘܚܐ ܡܢܗ ܠܝܬ ܠܗ ܠܐ ܐܘܡܘܕ ܠܐ ܣܒܪܐ ܕܚܕ ܒܢ ܐܚܪܢܐ ܕܥܪ ܠܥܝܪܩ، ܘܠܐ ܝܠܗ ܒܡܬܚܡܘܢ، ܠܐ ܝܠܗ ܒܡܫܪܐ ܕܡܫܝܚܝ̈ܐ ܟܠܐ ܓܘ ܐܬܪܐ ܕܥܝܪܩ. ܕܐܟܝ ܡܦܫܩܬ ܠܗ ܐܕܝ ܡܢܕܝ، ܠܡܗܝ ܠܐ ܝܠܗ ܒܚܙܝܐ ܕܗܘ ܐܘܡܘܕ ܕܕܝܪܬܐ؟ ܐܘ ܚܕ ܡܢܕܝ ܡܦܫܡܢܐ ܝܠܗ ܘܐܝܒܝ ܕܐܡܪܢܘܟ، ܐܘ ܚܠܛܐ ܪܒܐ ܝܬܐ ܡܢܢ. ܐܚܢܝ ܦܠܝܐ ܝܘܚ ܠܚܕܕܐ، ܘܐܚܢܝ ܡܫܝܚܝ̈ܐ ܝܘܚ ܒܫܡܐ. ܐܢ ܗܘܚ ܗܘܐ ܡܫܝܚܝ̈ܐ ܒܬܪܘܨܘܬܐ، ܘܥܒܕܚ ܗܘܐ ܒܚܒܪܐ ܕܡܫܝܚܐ ܘܒܥܚ ܗܘܐ ܬܐ ܚܕ ܐܘ ܐܚܪܢܐ، ܘܗܘܚ ܗܘܐ ܡܚܘܝܕܐ ܒܚܕܕܐ، ܒܘܫ ܐܝܬ ܗܘܐ ܒܝܢ ܕܟܠܚ ܗܘܐ ܓܘ ܦܬܐ ܕܐܢ ܥܣܩܘܝܬ̈ܐ ܕܝܠܗ ܒܗܘܝܐ ܓܘ ܕܐܬܪܐ ܕܝܢ. ܪܒܐ ܒܫܡܐ ܝܘܢ ܕܐܚܢܝ ܐܝܬܠܢ ܦܘܠܓܐ ܟܒܝܪܐ، ܦܘܠܓܐ ܓܠܟܐ ܓܘ ܕܡܠܬܐ ܕܝܢ، ܘܠܐ ܒܢ ܕܗܘܚ ܚܕܐ ܐܝܕܐ ܘܚܕ ܠܒܐ. ܐܢ ܐܝܒܢ ܕܗܘܚ ܗܘܐ، ܒܠܟܐ ܐܝܬ ܗܘܐ ܒܢ ܕܟܠܚ ܗܘܐ ܓܘ ܦܬܐ ܕܗܕܟ ܡܢܕܝܢ̈ܐ، ܘܕܗܘܝ ܗܘܐ ܠܢ ܒܘܫ ܐܘܡܘܕ ܝܢ ܣܒܪܐ ܕܦܝܫܚ ܗܘܐ ܓܘ ܐܬܪܝܢܝ. ܘܚܕ ܡܢܕܝ ܡܙܕܥܢܐ ܝܠܗ، ܝܥܢܝ، ܐܢ ܐܢܫ̈ܐ ܕܝܠܗ ܠܐܟܐ ܐܡܪܐ ܝܠܗ ܠܝܬ ܠܗ ܐܘܡܘܕ ܠܐ ܒܣ ܕܕܝܪܬܐ، ܒܣ ܕܦܝܫܝ ܐܢܫ̈ܐ ܡܢ ܡܠܬܐ ܕܝܢ ܘܡܫܝܚܝܬܘܬܐ ܕܦܝܫܐ ܓܘ ܕܥܝܪܩ. ܡܥܢܐ ܕܝܗ ܝܠܗ، ܒܠܟܐ ܚܕ ܝܘܡܐ ܟܠܗ ܕܦܝܩܝ ܠܐܬܪ̈ܘܬܐ ܕܒܪܝܐ ܘܐܬܪ̈ܘܬܐ ܕܐܘܪܘܦܐ ܘܐܡܪܝܟܐ، ܘܐܢܝ ܗܡ ܡܣܟܪܝ ܠܗ ܓܢܗ، ܬܠܩܝ، ܦܝܬܝ. ܝܥܢܝ ܐܘ ܡܢܕܝ ܠܐ ܝܠܗ ܒܣ ܚܘܣܪܢܐ ܬܐ ܡܫܝܚܝܬܘܬܐ، ܡܢ ܣܒܒ ܐܢܝ ܒܐܙܠܐ ܐܬܪ̈ܘܬܐ ܕܡܫܝܚܝ̈ܐ ܘܦܝܫܝ ܡܫܝܚܝ̈ܐ، ܒܣ ܝܠܗ ܚܘܣܪܢܐ ܬܐ ܥܠܡܐ، ܡܢ ܣܒܒ ܠܫܢܐ ܕܝܢ، ܟܘܠܬܘܪ ܕܝܢ، ܡܪܕܘܬܐ ܕܝܢ، ܐܢܝ ܒܘܫ ܒܦܝܬܝ. ܐܢܝ ܡܢܕܝܢ̈ܐ لازم ܕܚܡܚ ܠܗܝ ܘܕܚܙܚ ܕܐܟܝ ܐܝܒܢ ܕܛܪܚ ܠܗܝ ܕܠܐ ܦܝܬܝ ܡܢܢ، ܠܐ ܝܗܒܚ ܠܗܝ ܡܢ ܐܝܕܐ. ܚܕ ܒܘܩܪܐ ܐܚܪܝܐ، ܢܝܟܘܠܣ، ܗܘܠܘܟ ܒܥܒܕܐ دوام ܠܡܫܪܘܟܐ ܠܠܘܡܕܐ، ܠܕܘܪܫܐ ܪܫ ܐܬܘܪ̈ܝܐ ܟܠܕܝ̈ܐ ܐܟܐ ܓܘ ܬܘܪܟܝܐ ܘܠܒܪܝܐ، ܠܡܗܝ ܝܠܗ ܐܢܢܩܝܬܐ ܠܐܠܘܟ ܕܡܫܪܟܬ ܒܐܢܐ ܦܘܠܚܢܐ ܘܕܘܪܫܐ، ܘܕܐܟܝ ܚܙܝܬ ܠܗ ܐܙܠܬܐ ܠܩܕܡܐ ܐܩܕܡܝܬܐ ܕܐܬܘܪ̈ܝܐ ܟܠܕܝ̈ܐ ܓܘ ܝܘܪܘܦ ܒܦܪܝܫܘܬܐ؟ ܒܓܢܘܟ ܝܕܥܬ ܐܚܘܢܝ ܐܢܛܘܐܢ، ܟܒܝܪܐ ܐܝܬ ܢܘܟܪ̈ܝܐ ܟܬܒܝ ܒܗܣ ܬܫܥܝܬܐ ܕܝܢ، ܘܒܗܣ ܕܥܡܐ ܕܝܢ ܐܝܒܢ ܕܐܡܪܚ. ܐܘ ܡܢܕܝ ܕܟܬܒܝ ܠܗ ܟܠ ܙܒܢܐ ܠܐ ܝܠܗ ܥܕܘܠܐ، ܠܐ ܝܠܗ ܬܪܘܨܐ. ܝܡܪܝ ܝܘܚ ܥܪܒܝܐ، ܝܡܪܝ ܝܘܚ ܩܘܪܕܝܐ ܡܫܝܚܝܐ، ܝܡܪܝ ܐܘ ܡܢܕܝ ܕܝܬܐ ܠܒܠܝܗܝ، ܝܡܪܝ ܐܘ ܡܢܕܝ ܕܝܠܗ ܓܘ مصلحة ܕܝܗܝ. ܐܚܢܝ ܐܢ ܟܒܥܚ ܕܡܙܒܛܚ ܠܗ ܓܢܢ ܘܟܒܥܚ ܕܡܚܙܚ ܕܝܘܚ ܚܕ ܥܡܐ ܚܝܐ، ܕܝܘܚ ܚܕ ܥܡܐ ܡܐܟ ܟܠ ܐܡܘܬ̈ܐ ܐܚܪ̈ܢܐ ܕܝܠܗ ܒܚܝܐ ܓܘ ܕܥܠܡܐ، لازم ܕܡܚܙܚ ܬܫܥܝܬܐ ܕܝܢ، ܡܪܕܘܬܐ ܕܝܢ، ܡܢ ܚܝܪܬܐ ܕܓܢܢ. ܘܓܪܓ ܟܬܒܚ، ܓܪܓ ܡܫܪܟܚ ܓܘ ܕܠܘܡܕܐ، ܟܘܢܦܪܢܣܬܐ، ܕܡܚܙܘܚ ܐܚܢܢ ܠܐ ܝܘܚ ܡܝ̈ܬܐ، ܦܝܫܐ ܝܘܚ، ܐܝܬܠܢ ܚܕܐ ܬܢܝܬܐ ܠܡܪܐ ܬܐ ܥܠܡܐ، ܐܝܬܠܢ ܚܕܐ ܬܫܥܝܬܐ ܕܟܐ ܒܘܚ ܡܩܪܒܚ ܠܗ ܬܐ ܥܠܡܐ، ܘܐܚܢܢ ܐܝܬܠܢ ܗܘ ܚܝܠܐ ܕܡܚܟܚ ܒܗܣ ܓܢܢ، ܡܢ ܚܝܪܬܐ ܕܓܢܢ، ܠܐ ܛܪܚ ܚܕ ܢܘܟܪܝܐ ܕܐܡܪܢ ܐܚܢܢ ܡܢܝ ܝܘܚ. ܗܘܝܬ ܪܒܐ ܒܣܝܡܐ ܡܝܩܪܐ ܢܝܟܘܠܣ، ܠܦܫܩܝܬܘܟ ܘܠܡܢܗܪܬܘܟ ܪܫ ܐܬܘܪ̈ܝܐ ܟܠܝܗܝ ܕܬܘܪܟܝܐ. ܒܣܡܐ ܓܢܘܟܘܢ، ܒܫܝܢܐ ܝܬܘܢ ܐܬܝܐ ܠܐܟܐ ܘܐܠܗܐ ܗܘܐ ܡܢܘܟܘܢ. ܒܣܝܡܐ ܪܒܐ.